ମୁଇଁ କିଛି କହି ନାଇଁ, ମୁଇଁ ଦେଖିଲେ ଯେ ତୁଇ ଏକା କହ। ସୁନ୍ଦରୀ ସୁନ୍ଦରୀ ଟୋକି ନାଚୁଥିଲେ। Heroine, heroine. Hello guys, ଆଜି ଆମର ଭିଲେଜ ଲଗେ ତ ରଜ ହେଲାନି, ରଜ ଲଗେ ଡ୍ୟାନ୍ସ ଟିକେ କରିଦେବା, ଦେଖି ଆସୁଛୁ। Hello guys, welcome to my YouTube channel. ଆଜି ଆରି ଗୋଟେ ଭ୍ଲଗ ନେଇକିନା ଆମଲା ତ ଦେଖିବା ଆମର ଏଲବି କୋରାପୁଟ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ। ତ ହେପି ରଜ ପାଇଁ, ରଜର 2 ନମ୍ବର ଦିନ। ଆଜ ମାଇ ରଜ ଲଗେ ଆଜି କେନ୍ତି କାଣା କରଲା ଅଛି, ସବୁ ଦେଖାଇବି, ଡିଟେଲ୍ସରେ ତମକୁ ଦେଖାଇବି। ରଜ ଲଗେ କେନ୍ତି କାଣା କରଲା, ତମକୁ ସବୁ ଡିଟେଲ୍ସ ଦେଖାଇବି। 2 ନମ୍ବର ଦିନ ରଜ କେନ୍ତି ବାନ୍ଧଲା, ଡ୍ୟାନ୍ସ କରଲା, କାଣା। ତ ଏ ଟୋକି ମାନେ ବସଲା ଅଛ ରଜ ଲଗେ ଆଜି। ଏମାନେ ବସଲା ଅଛ, ତାଙ୍କ ମାନକେ ଆମେ ନେଇକି ପଚାରି ଦେବୁ ଆଜି ତାଙ୍କ ମାନକେ। ତ ଏ ଆମର ଆଉ ଏଲବି କୋରାପୁଟିଆ ଚ୍ୟାନେଲକେ ଲାଇକ୍ କରା, ସବସ୍କ୍ରାଇବ୍ କରା, ଆରି ସବୁ ପଟେ ସେୟାର କରା, ଯେମିତି ଆମେ ସବୁ ଭାଇରାଲ ହେଇଯିବୁ। ତ ରଜ ଲଗେ କାଣା କରଲାନି କେନ୍ତି ଆମର ଇଏ ଦେଖାଇ ଦେଇସି ଆମର, ହେଲା, ନମିତା ଦେଖାଇ ଦେଇସି, ନମିତା। ହେଲା, ଏତିକି ଲୋକ ଯାଇକିନା ଡ୍ୟାନ୍ସ ମିଶା କରବେ, ସେତି। ଫୁଲ୍ ଏନ୍ଜୟ। ଫୁଲ୍ ଏନ୍ଜୟ। ନାନୀ କେନ୍ତା ଲାଗଲା? ନାନୀ କେନ୍ତା ଲାଗଲା? କେନ୍ତା ଲାଗଲା? ନାନୀ କେନ୍ତା ଲାଗୁଛି? ଭଉଣୀ କେନ୍ତା ଲାଗୁଛି? ଯିବା କି ଯିବା, ଦେଖାଇବୁ ସବୁ। এই, বড়মা আছে। ଆଣ୍ଟି କେନ୍ତି ଲାଗୁଛି? ଦୋଳି ଏଇଟା ଆମର ସିଷ୍ଟର ମମତା ସିଷ୍ଟର କହିବା ରଜ ବିଷୟରେ କି କିଟା କୁହ ସିଷ୍ଟର। ସାରୁ, ଆଳୁ, ବୋଇତାଳୁ କରିକି ସେଠି ରୋଷେଇ କରି। ଲାଇଭ୍ ବନେଇଲେ। ସତରେ ଲାଇଭ୍ ଚାଲଲା। ଓଇ ରେ ମା, କାଇଁ ଲଡ଼ା ଲାଇଭ୍ ଚାଲାଇଲା? ମାଉସୀ କହ, ମାଉସୀ କହ, ରଜ କେନ୍ତି ଏନ୍ଜୟ କଲାନି? ରଜ ବହୁତ ମଜା। ହ୍ୟାଲୋ ଗାଇସ୍, ତ ଦେଖ ରଜ ଲୋକ ପଣା ଆନଲା ତ ସବୁ ପାଇଁ ପଣା। ପଣା ନଗି ନାଇଁ। ପଣା ସ୍ପେଶାଲିଟି ହେଲା ଯେ ଆମେ ପାଣି କୁଲିଙ୍ଗଟା ପିଇଲୁ। ଲୋକମାନକେ ଆମେ ଡୁଲି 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 ହାଲିଆ ହେଇଗଲୁ। ତ ପଣା ହେଲା ଦୁଇଟା। ଏଇଟା ହେଲାନି ରଜ ପଣା। ଏଇଟା ରଜ ଲୋକର ପଣା। ତ ଇଏ ଆମର ମାଇଝି ଖାଇ ଗଲାନି ହେଲା। ମକି ମିସ୍ତେ ଖାଇ ଗଲା। ପତର ଆନଲାନି। ଆମେ କୋରାପୁଟ ଆଦିବାସୀ ଲୋକ। ଗିଲାସ ନାଇଁ, ସେ ପାଇଁ ପତର ତଲି ଆନି କରି ଆମେ ପଣା ଖାଇଲୁନି। ପଣା ଖାଇବା। ପତର ଧୋଇଗଲିନି ଏବେ। ପଣା ମିଶା ସରିଗଲା। इधर लड़की लोग बहुत शर्मा रहे हैं। पानी, पानी नहीं है, बियर है। ତମେ ଏ ରଜ ସବୁ ଲୋକ ଏନ୍ଜୟ କଲାନି ଯେ କିଛି କହି ନା ପାରଲେ, ଖାଇବା ନାଇଁ ପାରଲା ରଜ ଲୋକ, ରଜ ଲୋକ। ରଜ ପାଇଁ ଉପାସ। ଆଜ ସଂକ୍ରାନ୍ତି କି ନାଇଁ, କିଛି ନହେଲେ ମିଶା ଉପାସ ରଖିଦେଲା। ଏଟା ମିସ୍ ମିନି ବେଶୀ ଇନଷ୍ଟାଗ୍ରାମ ଆର୍ ରିଲ୍ସ ବନାଇତେ ରହେସି, ମିସ୍ ମିନି। ଆର୍ ଇନଷ୍ଟା ଆଇଡି ମିଶା ମିସ୍ ମିନି। ଆଜ ହାଲି ହେଇଗଲା ତ କେନ୍ତି ଲାଗଲାନି କୋ ବୋଲେ ତ କହି ନା ପାରଲେନି ଆଜ। ତମର ବାରି କେନ୍ତା ଏନ୍ଜୟ କଲା କି ଆମେ ଫୁଲ୍ ଏନ୍ଜୟ କଲୁନି। ହଁ, ମିସ୍ ମିନି ଆଇଡି ଲା କମେଣ୍ଟ କରା। ମିସ୍ ମିନି ଆଇଡି ଲା କମେଣ୍ଟ କରା। ତାର ଇନଷ୍ଟା ଆଇଡି ହେଲାନି miss mini, mini. Mini, miss mini. ଆମର ଇନଷ୍ଟା ଏଲବି କୋରାପୁଟ ଇନଷ୍ଟା ଆଇଡି ଲୋକ ଫ୍ରେଣ୍ଡ ଅଛି, ତାକେ ଦେଖା ସାର୍ ଫଲୋ କର। ହଁ, ଏବେ ଆମର ଭଉଣୀଟା ପତର ଦେଇ କାଞ୍ଚି, ଏବେ ପିଇବେ। ଏବେ ପଣା ପିଇବୁ ବେ। ଏ, ମଦ ଗୁନ୍ଦା ନା ପିଆସ ତ ପଣା ବୋଲେ। ଫୁଲି ମଦ ଗାଏ। ଏ। ଏ କୁଡ଼ି କାଇଲ୍ ପତର ବଲଲା ନେଛେ। ତମେ ସବୁ ଯାକ ଭିଉ ଦେଖଲାସ ତ ସେ ବାଟେ ଡଲି ଫଲି ଦୁଲାନି। ଏ ବିନି ତ ଖାଲି ଦେଖଲାନି, କିଛି କହିବାଟା ନାଇଁ। ମୁଇଁ କିଛି କହି ନାଇଁ, ମୁଇଁ ଦେଖଲିନି, ତୁଇ ଏକା କହ। ଇଟା ପୁଷ୍ପା ନାନୀ ବେଶୀ ମୁରମୁରା ହେଇଗଲା। ଆମେ ଲାନ୍ଦା ଖାଇଛୁ। ଦେଖ, ଚଟକଣା ନାଇଁ, ଏଇଟା ଲାନ୍ଦା। ଲାନ୍ଦା ନାଇଁ। ଖାଇବ କେ? ପିଇବ କେ? ଖାଇବ କେ? କେ ପିଇବ ରେ? ଏଇଟା ହଉଛି ଲାନ୍ଦା। ଦେଶୀ ଲାନ୍ଦା। ଦେଶୀ ଲାନ୍ଦା। କି ଜାଗାଟା ନା ରେ, କଣ ନାଇଁ ନି, ରଜ ପଣା ପଣା। କିଛି ନାଇଁ ନି, ଗୁଡ଼ିକ ପରା ଅଛେ, ହଁ। ଟିକେ ଦେଖ। ଇଟା ନଗି ନଗା ମିଶତେ ଦୁରୁଡ଼ି ହେଲା, ମଣା ବି ସରିଗଲା ବେ। ହ୍ୟାଲୋ ଗାଇସ୍, ଆଜି ଆମର ଭିଲେଜ ଲଗେ ତ ରଜ ହେଲାନି, ରଜ ଲଗେ ଡ୍ୟାନ୍ସ ଟିକେ କରିଦେବା, ଦେଖି ଆସ। କେନ୍ତି ଲାଗସି ଭିଡ଼ିଓ?